सर आपण को न्यूज रूम को स्वागत करुछि सर। लगातार 3 दिन धरी वर्षा हेउतला किंतु जदि कहिबा गतकाली कथा गतकाली ट्विन सिटी रे वर्षा देखिबा को मिलेनी किंतु अन्य जिला गुडी करे किछि किछि वर्षा हेछि एवं केउंठी केउंठी वज्रपात जनित मध्ये वर्षा होइछि। तबे आजि रो अपडेट कोन रहइबो कोन कहिबे सर? नमस्कार। वर्तमान आम शेष पर्यायर रोचु जो गतिविधि पश्चिम झड़ प्रभाव थंडरस्टॉर्म आउ वर्षा रोला 18 रु नहीं अभी पर्यंत आज 23 तारीख मत लगुच आज उपकूलवर्ती जिला मैंने टी प्रभावित हो पारती सहित भी आमर जो उत्तर उपकूल उत्तर पार्श्ववर्ती जो जिला मान अच्छा पश्चिम बंग और झारखंड जमीक आमर जो मयूरभंज केन्दुझर बालेश्वर ये अंचल तो प्रभावित हबार संभावना लगुच सहित आमर जो उपकूलवर्ती जमी जगतसिंहपुर केन्द्रापड़ा कटक जाजपुर भद्रक ढेंकानाल एमाने भी सामान्य प्रभावित हबार संभावना रोचे आर जो प्रभावटा बहुत कमिज तापरे आमे गोटे सुखिला पाग आड़ को जीवा पुणी अपेक्षा करवा अराउंड मार्च फर्स्ट वीक पर देखा कौन गतिविधि वर्षा और घड़घड़ी रही। अर्थात आमे कहि परिबा काली थारु आमे पागरे परिवर्तन देखि परिबा एवं सुखिला पाग आड़ को जीवा। हाँ आप सुखिला पाग आड़ जी किंतु आपंकर जो सर्वोच्च तापमात्रा मत कहीं लगुच बढ़ो बोली कारण बर्तमान गोटे पश्चिमा झड़र प्रभाव रहिबो 23 रु नहीं कि 27 पर्यंत जदिव से वर्षा कर संभावना बहुत कम लगुच केंद्रीय भारत पूर्व भारत में किंतु तापमात्रा को नियंत्रण रखिब पुणी तापमात्रा बढ़ू बढ़ू मत लगुच 1 मार्च कि 27 फेब्रुआरी कि 28 फेब्रुआरी परे जो समय सीमा रोचे 5 मार्च यही समय सीमार पुणी तापमात्रा बढ़ो तापर पुणी लगुच से 5-6 पर किछिटा जो बादल आड़घड़ी कि आमर वर्षार संभावना रोचे तेणु मोटामोटी वर्तमान तापमात्रा बढ़िबार संभावना कम लगुच कारण पश्चिम झड़ पछू पछ रोचे पुणी लगुच 27-28 ऑनवर्ड्स तापमात्रा बुद्धिर संभावना रोचे। सर आज क्यों क्यों जिले में वर्षा है से भली किसी सूचना आसी परुची? मुझे कहली आज आमर उपकूलवर्ती जिले में किसी संभावना रोचे जमी आमर जगतसिंहपुर केन्द्रापड़ा कटक जाजपुर भद्रक ढेंकानाल उत्तर ओडिशा सेमती बालेश्वर केन्दुझर मयूरभंज आज संभावना रोचे कि धीरे धीरे मात्राटा कमिब कौटी आइसोलेटेड जगह कारण ये तो लघुचाप जनित वर्षा नुहे कौटी स्थान विशेष प्रभाव दे पारे कि आज संभावना रोचे उपकूलवर्ती उत्तर उपकूलवर्ती जिला मानकर। आज्ञा सर सर किसी कमेंट क्वेश्चन रही आपन को पचार चाहिए सर जमती कि वज्रपात बहुत भयंकर आम समस्ते जानचे किंतु दिन बेला भी होता है वज्रपात एवं राति बेला भी होता है दिन बेला जो वज्रपात होता है अधिक विपद थाए ना राति रे जो वज्रपात होता है ताहा अधिक विपद थाए? वज्रपात सब विपदजनक आपंकर दिन हो कि राति हो वज्रपात सब विपदजनक तेणु आपण को निजक सुरक्षित करने कि आमर जो कौन पक्का घर अच्छी से घर कौन गछ तले आम रही जो आमर अलर्ट दि जाऊँगी वज्रपात विषय से विषय अवगत हवा धन जीवन को सुरक्षा करा तेणु दिन हो कि रातिर हो वज्रपात सब विपदजनक आमको आमको सुरक्षित कर रखा पड़े। सर चलित वर्ष कालबैशाखी प्रभाव केमिति रहिबो कहि परिबे कि कारण वर्षा बड़ विस्तृत अंचल रे आमे देखिबा को पाइबा ना किछि सीमित अंचल रे यार प्रभाव रहिबो कोन कहिबे सर? कालबैशाखी जो प्रযোज्य समय सीमा रोचे एप्रिल आ मे गोटे जिनस कही हम जे आमर जो वर्ष 2024 जमी कालबैशाखी वर्षा नाला एथर मत लगे कालबैशाखी वर्षा रहिबो कारण पश्चिम झड़ 2024 रे भी बहुत कम थिला ए वर्ष अच्छी पछुक पछ रोचे तेणु जो वायुमंडल जो परिस्थिति अच्छी से कालबैशाखी करने मत लगे सुहाइब ए वर्ष किंतु केबे हबो केते परिमाण हबो एबे कहवा संभव नुहे मत लगे फेब्रुआरी
ମାର୍ଚ୍ଚ ଶେଷ ଆଡକୁ ଗୋଟେ କିଛିଟା ଆଭାସ ଆମକୁ ରହିବ, କିନ୍ତୁ ମୋଟାମୋଟି ମତେ ଲାଗୁଛି ଏ ବର୍ଷ ତାପମାତ୍ରାଟା ନିୟନ୍ତ୍ରଣ ରହିବ। ଯେତେବେଳେ ଗ୍ରୀଷ୍ମ ତାପମାତ୍ରାଟା ନିୟନ୍ତ୍ରଣ ରହିବ ତା ମାନେ କିଛିଟା ଆକ୍ଟିଭିଟି ଚାଲିବ ବୋଲି ମତେ ଲାଗୁଛି। ତେଣୁ ଏପ୍ରିଲ ମେରେ ଆମେ ଆଶା କରିବା କାଳବୈଶାଖୀ ଏଥର ରହିବ, କିନ୍ତୁ ନିର୍ଦ୍ଦିଷ୍ଟ ଭାବରେ କେବେ କେତେ ରହିବ, କୋଉ ମାନେ ସ୍ଥଳଭାଗ ପ୍ରଭାବିତ ହବ, ସେଥିରେ ଅପେକ୍ଷା କରିବାକୁ ପଡିବ। ସାର୍ କିଛି ବର୍ଷ ହେବ ଆମେ ଦେଖିବାକୁ ପାଇଛୁ କି ଓଡ଼ିଶାର ସବୁ ଜିଲ୍ଲାରେ ଯେତିକି ପରିମାଣର ବର୍ଷା ହେବା କଥା ସେତିକି ହେଉନାହିଁ ଏବଂ ବହୁତ ସମୟ ଯଦି କହିବା ଶୁଖିଲା ପାଗ ଦେଖିବାକୁ ମିଳୁଛି। ଏହାର କାରଣ କଣ? ହଁ, ଏଇଟା ଗୋଟେ ସମସ୍ୟା ରହୁଛି, କାରଣ ବର୍ଷାର ଆମର ଯୋଉ ତାର 2-3ଟି ଦିଗ ରହୁଛି। କେବେ ବର୍ଷା ହବ, ବିସ୍ତୃତି କେମିତି ରହିବ, କେତେ ପରିମାଣର ବର୍ଷା ହବ, କେତେ ସମୟ ସୀମା ରହିବ, ଟିକେ ବହୁତ ବର୍ଷାର ଆକଳନ ବହୁତ ଡିଫିକଲ୍ଟ। କିନ୍ତୁ ମୋଟାମୋଟି ବର୍ତ୍ତମାନ ଲାଗୁଛି ଯୋଉ ଆମର ବିସ୍ତୃତିରେ ପ୍ରୋବ୍ଲେମ ରହୁଛି, ତାର ବିଭିନ୍ନ କାରଣ ଅଛି। ସେଟା ବର୍ଷକୁ ବର୍ଷ ଭାରି କରେ। କୋଉ ବର୍ଷ କେତେ ଲଘୁଚାପ କ୍ଷେତ୍ର ହଉଛି, ପ୍ରଶାନ୍ତ ମହାସାଗର ଅବସ୍ଥିତି କେମିତି ରହୁଛି, ଆଉ ତା ସହିତ ସ୍ଥଳ ଭାଗର କଣ୍ଡିସନ କେମିତି ରହୁଛି, ଆଉ ଆମର ପାର୍ଶ୍ୱବର୍ତ୍ତୀ ଯୋଉ ସାଗର ମାନେ ଅଛନ୍ତି, ଆମର ବଙ୍ଗୋପସାଗର କି ଆରବ ସାଗର, ତାର ପ୍ରଭାବ କେମିତି ରହୁଛି, ବହୁତ ଜିନିଷ ଉପରେ ଡିପେଣ୍ଡ କରେ। ତା ସହିତ ବି ମନସୁନ ର ଅବସ୍ଥିତି କେମିତି ରହୁଛି, ଏଇଟା ଗୋଟେ ଜେନେରାଲାଇଜ କରିହବନି। ଏଇଟା ବର୍ଷକୁ ବର୍ଷ ତାର ପ୍ରଭାବ ପଡିବ ବିସ୍ତୃତି ଉପରେ, କିନ୍ତୁ ମୋଟାମୋଟି ଲାଗୁଛି ଯେ ବିସ୍ତୃତିରେ କିଛିଟା ଆମର ପରିବର୍ତ୍ତନ ପରିଲକ୍ଷିତ ହଉଛି। ଭାରତ ପରିପ୍ରେକ୍ଷୀରେ ଓଡିଶାରେ ଆମକୁ ଦେଖିବାକୁ ହବ ଟିକେ ବେଶୀ ଡାଟା ଦରକାର, କିନ୍ତୁ ଭାରତ ପରିପ୍ରେକ୍ଷୀରେ ଆପଣ ଯଦି ଦେଖିବେ ଟିକେ ବିସ୍ତୃତିରେ ପରିବର୍ତ୍ତନ ଆସୁଛି। ଯେମିତି ଆମର ଗାଙ୍ଗେୟ ଉପତ୍ୟକାରେ ବର୍ଷା ଟିକେ କମ ରହୁଛି, ଆଉ ପଶ୍ଚିମ ମରୁଭୂମି ଅଞ୍ଚଳରେ ଟିକେ ବର୍ଷା ଅଧିକା ରହୁଛି। ସାର୍ ଦେଖିଥିବେ ଏଥର ଯୋଉ ପଶ୍ଚିମା ଝଡ ପ୍ରଭାବରେ ରାଜ୍ୟରେ ଯୋଉ ଜିଲ୍ଲା ଗୁଡିକରେ ବର୍ଷା ହୋଇଯାଇଛି, ଅନେକ ଜିଲ୍ଲାରେ ଦେଖିବାକୁ ମିଳିଥିଲା କି କୁଆପଥର ବର୍ଷା ମଧ୍ୟ ହୋଇଛି। ଯେତେବେଳେ କୁହାଯାଏ ଆମର କାଳବୈଶାଖୀ ବେଳେ ଆମର କୁଆପଥର ମାଡ଼ ହୁଏ ବା ବର୍ଷା ହୁଏ, କିନ୍ତୁ ପଶ୍ଚିମା ଝଡରେ କୁଆପଥର ବର୍ଷା ହୋଇଛି, ତାର କାରଣ କଣ? କୁଆପଥର ବର୍ଷା ପାଖରେ ତ ବର୍ତ୍ତମାନ ଏଇ ଯୋଉ ଏପିସୋଡ ଆମର 18ରୁ 21 କି 23 ପର୍ଯ୍ୟନ୍ତ ତାର ମତେ କିଛି ଡାଟା ନାହିଁ। ତେଣୁ କୁଆପଥର ବର୍ଷାର ବିଭିନ୍ନ ପ୍ରକାର କାରଣ ଥାଏ। କୋଉ ସମୟରେ ଯଦି ସ୍ଥଳ ଭାଗ ଟିକେ ଥଣ୍ଡା ରହିବ, ତାହେଲେ ଆମର ଯୋଉ ଜଳୀୟ ବାଷ୍ପ ସେ ତରଳ ଫର୍ମରେ ନ ଆସିକି ଟିକେ ସଲିଡ ଫର୍ମରେ ଆସିବ, ତାହେଲେ ସେଟାକୁ ଆପଣ ଆଇସ୍ ଫର୍ମ କି କୁଆପଥର ବର୍ଷା କହୁଛନ୍ତି। କୁଆପଥର ବର୍ଷା ଗୋଟେ ସ୍ଥାନୀୟ କାରଣ ଉପରେ ବି ଡିପେଣ୍ଡ କରେ। ତାପରେ ଆମର ପଶ୍ଚିମ ଝଡ ପ୍ରଭାବରେ ବି ରହିପାରେ, କି ଆମର କାଳବୈଶାଖୀ ପ୍ରଭାବ ବି ରହିପାରେ। କିନ୍ତୁ ଗୋଟେ ଜିନିଷ କୁଆପଥର ଦୃଷ୍ଟିରେ ଦରକାର ଯେ ସ୍ଥଳ ଭାଗଟା ଆଉ ଯୋଉ ତାର ପାର୍ଶ୍ୱବର୍ତ୍ତୀ ବାୟୁମଣ୍ଡଳ ଟିକେ ଥଣ୍ଡା ହବା ଦରକାର। ଆଜ୍ଞା ସାର୍। ସାର୍ ଚଳିତ ବର୍ଷ ଫେବୃଆରୀ 19 ତାରିଖରୁ 21 ତାରିଖ ମଧ୍ୟରେ ଯେଭଳି ପଶ୍ଚିମା ଝଡ ପ୍ରଭାବରେ ଅନେକ ଅଞ୍ଚଳରେ ବର୍ଷା ହୋଇଛି, ଅନେକ ଜିଲ୍ଲାରେ ବର୍ଷା ହୋଇଛି, କିନ୍ତୁ କିଛି ଜିଲ୍ଲାରେ କୁଆପଥର ବର୍ଷା ହୋଇଛି, କୁଆପଥର ମାଡ଼ ହୋଇଛି, ଆଉ ଏହା ଯୋଗୁ ବ୍ୟାପକ ପନିପରିବା ମଧ୍ୟ ନଷ୍ଟ ହୋଇଛି। ତେବେ ଆମେ କିଭଳି ପଦକ୍ଷେପ ନେଇପାରିବା ପନିପରିବାକୁ କୁଆପଥର ମାଡ଼ରୁ ସୁରକ୍ଷିତ ରଖିବାକୁ, କଣ କହିବେ? ମୁଁ ଏକ୍ଜାକ୍ଟଲି ମୋ ପାଖରେ ବର୍ତ୍ତମାନ ଡାଟା ନାହିଁ କୋଉ ଜିଲ୍ଲାରେ କୁଆପଥର ମାଡ଼ ହେଇଛି 19ରୁ 21 ତାରିଖ ଭିତରେ, କିନ୍ତୁ ମୋଟାମୋଟି ଆପଣ ଯଦି ଦେଖିବେ ଆମକୁ ବହୁତ ଅବଜରଭେସନ ଦରକାର କି କୋଉ ଜାଗାରେ କୋଉ ପ୍ରଭାବଟା କୁଆପଥର ହଉଛି, ଏକ୍ଜାକ୍ଟଲି ସେ ଇନଫର୍ମେସନ ଟା ରହିବା ଦରକାର। ଦ୍ୱିତୀୟ କଥା ହେଲା ଆପଣଙ୍କର ଇମ୍ପ୍ରୁଭମେଣ୍ଟ ଯୋଉ ଦରକାର, ଆମର ଫୋରକାଷ୍ଟ ତାର ବି ଆକୁରେସି ଟିକେ ଦରକାର, ସେଥିରେ ବି କାମ କରିବା ଦରକାର। ଆଉ ତୃତୀୟ କଥା ହଉଛି ଆପଣଙ୍କର ଯୋଉ ଜଳବାୟୁ ପ୍ରତିରୋଧକ କୃଷି ପଦ୍ଧତି, ଏଇଟା ବହୁତ ହବା ଦରକାର। ଯେମିତି ଆମେ ଆର ବର୍ଷ ଡିସେମ୍ବର 24, 25, 20, 21ରେ ଅଦିନିଆ ବର୍ଷା ପାଇଲୁ, ତେଣୁ ଏଇ ସମସ୍ୟା ଆସିପାରେ ଆଗକୁ ମଧ୍ୟ। ତେଣୁ ଟିକେ ଆମର କୃଷି କାର୍ଯ୍ୟର ଯୋଉ ପଦ୍ଧତି ତାକୁ ବି ଆମେ ଜଳବାୟୁ ପ୍ରତିରୋଧକ ଯେମିତି କ୍ଷମତା ରହିବ, ଯାହାଫଳରେ କି ପ୍ରାକୃତିକ ବିପର୍ଯ୍ୟୟରୁ ଟିକେ ନିୟନ୍ତ୍ରଣ ରଖିପାରିବ କି କମେଇ ପାରିବ, ଆଉ ଉତ୍ପାଦନରେ କୌଣସି ଯେମିତି ପ୍ରଭାବ ପଡିବନି, ତା ଦିଗରେ ବି କାମ କରିବାକୁ ପଡୁଛି। ତେଣୁ ଏଇ 2-3ଟା ଦିଗ ରହୁଛି। ଆମେ ଯଦି ପଦକ୍ଷେପ ନବା ତାହେଲେ ଆମେ ନିଜର ଯୋଉ ଖାଦ୍ୟ ଅନ୍ନ ଯୋଉ କୃଷି କ୍ଷେତ୍ରରେ ମତେ ଲାଗୁଛି ସୁରକ୍ଷିତ କରିପାରିବା।
आज्ञा सर बहुत बहुत धन्यवाद सर आपका आलोचना। चिकालिका बम्बालिका चिकी बम्बा आम धान आम खेत बा बा के खुशी म बोतल खुशी आनिचिलो साबी प्रति 1 केजी बिहन रे 5 मिली रे इफको नानो डीएपी तरल पके बिहन उपचार करिवि कले धान कपा मका हो पनी परिबा गजा बाहरिबो दमदारिया चेर कांड पत्र शीघ्र बढ़िबो देखिबु अमल केमिति हबो इफको नानो डीएपी तरल सार चासी भाई मने प्रयोग कर।